ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ እብ ሳትላይት እብ ናይልሳት እብ 11679 ሜጋሄርዝ ፓራላይዜሽን ቨርቲካል እስክ ኤረትርያ እት ሳምን ሐቴ ዓምል ጅምዐት እብ ተውቂት ኤረትርያ ምን ሳዐት 1 እዝህር እስክ ሳዐት 3 እንዴ ትቀደመት፣ እት ነፍሰ ለምሴት ምን ሳዐት 7 እስክ ሳዐት 9 ትትደገም። ምን ሳዐት 1 ናይ ላሊ እስክ ሳዐት 3 ጽብሕ ምድር ለትሰለስ እት ገብእ፣ እብ መዓወነት ሬድዮ አሰና ልትቀደም ለሀላ በርናምጅ ቱ። እት ኩለ እዲነ ለህለው ኤረትርይን ህዬ፣ እብ ሸበከት ኢንተርኔት እግል ልታብዖ ለቀድሮ ሑር ራድዮ ቱ። ሰላሙ ዐለይኩም ሓይሳም መተንስየትነ። ዮም 4 ኦክቶበር ሰነት 2019 ቱ። ከናይ ዮም ክርን ሰእዮብ እግል ነንብት አኽባር እግል እቅረእ እግልኩም። ምን መክተብ ዲሞቅራጥየት፣ ሕቁቅ አልእንሳን፣ ዐመል ወእድንያይ ሕቁቅ ደያናት ለትወከለው ልኡክ አሜሪካ፣ ምን ዮም 26 እስክ 28 ሰብተምበር እት ኤረትርያ ዝያረት ክምሰል ወደው፣ ምን ሸበከት ሐብሬ ስፋረት አሜሪካ ምን አስመራ ለትረከበት ሐብሬ አፍሀመት። ለልኡክ፣ እት ናይ ኤረትርያ ዝያረቱ ምስል ሰብ ስልጠት ሕኩመት አስመራ ወዲብ አስመራ ለህለው ዲብሎማሲይን ዐለው ወሜርሐት ደያናት ሀድገ ምንመ ትበህላ፣ ለህድግ እት ሚ ክም ዐለት ለተአመረት አለቡ። ርኢስ አሜሪካ ዶናልድ ትራምፕ፣ ሕቁቅ ደያናት ለካይደ ኤረትርያ ለትትረከብ እተን ድወል ምነን ለትወከለው ሙእምኒን እት መክተቡ እንደ አምሐበረ ሃድግ ምስሎም ዐለ። እተ መናሰበት እብ ሰበት እምነተ እት ኤረትርያ ስጅንት ለዐለት ወዲብ ስጅን መደረት ለጀሬት እተ ሄለን ብርሃኔ ለትትበህል እብ ሰበትላ እት ኤረትርያ ለህሌት ዐዛብ እት ስጅን እግል ርኢስ አሜሪካ ሸርሐት እሉ። እት ኡጋንዳ ገብእ ለሀላ ጅግረ ሴካፋ ምን 20 ወሰነት ወተሐት ለአማሮም ሻርክ ለዐለ ፈሪቅ ወጠን ኤረትርያ፣ ሐምስ ምነ መተልህየት ልጁእ እግል ልጥለቦ ክም አክተፈው፣ ወካለት አክባር ደይሊ ሞኒተር ለትትበህል ሐበረት። እሎም ምና ሳክናም እቱ ለዐለው ፍንድቅ ለአክተፈው ሐምስ መተልህየት፣ ሄርሞን ፍስሃዬ ዮሐንስ፣ መዋእል ተስፋይ ዮሴፍ፣ ስምኦን አስመላሽ መኮነን፣ ግብጻዊ ህንጻብ ወግርማይ ሃኒባል ቶም። ረኢስ መዳልየት ልጅነት ጅግረ ሴካፋ ምን ተሐት 20 ሰነት ሃሚባል ሃሚባና፣ እሎም እክትፉያም ለህለው ርያድይን አተሉት ሐቴ ኦክቶበር ምነ ፍንድቅ ክም ሀርበው ሐቆለ አከደ፣ ብዕዳም አሰሮም እግል ኢልህረቦ ትርድት ዐቅቢት ገብእ እቶም ክም ህሌት ሐበረ። ሙደርብ ፈሪቅ ወጠን ኤረትርያ አለምሰገድ ተስፋይ እብ ሰበትላ ሀርበው እብ ደይሊ ሞኒተር ሰኣል ክም ቀርባቱ ዋድሕ በሊስ እግል ለሀብ ኢቀድረ። ለመተልህየት ለአክተፉ እት ህለው፣ ፈሪቅ ኤረትርያ ምስል ኬንያ እግል ልተልሄ መዳሊት እተ ወዴ እቱ ለዐለ ወቅት እት ገብእ፣ አረቡዕ ፍንጌ ኤረትርያ ወኬንያ ለገብአት ትልህያ፣ ፈሪቅ ኤረትርያ ክም ቀለባ ወለሀርበው መተልህየት ተእሲር ዋድያም እግል ልግብኦ ክም ቀድሮ ጌማም ሀላ። ዲብ ሰነት 2012፣ 18 መተልህየት ኩረት እገር ኤረትርያ እት ኡጋንዳ ክም ተርፈው ለልትፈቀድ ቱ። እት ሰነት 2015 እት ቦትስዋና ለትረአ ሀረብ ሰር ምን መተልህየት ፈሪቅ ወጠኒ ኤረትርያ እግል አርበዕ ሰነት ምን ናይ መንጠቀት ወዐለም ጅግራ ባጥረት ክም ዐለት ልትአመር። ሓይሳም መተንስየትና እግል እለ ሰዓት እላ ዱሉይ ለዐለ አክባር ዲብ እላ ታምም ሀላ። ምስል ክርን ሰእዮብ ትልህሌኩም ሓይሳም መተንስያትና። ዮም ሰለስ መውዱዕ እንዴ ጸበጥና ማጽአምኩም ህሌነ። ሰልፍ ለትሰምዕዋ፣ ቃኑን ለኬዳ እት አላ ጌሰ ኢሰክብ እት ሐንቴ ለትብል አርእስ ለዳሌት ዘዐት ሰእዮብ ተ። ካልኣይ መውዱዕና፣ ገዲም ሙናድል እድሪስ ብሬራይ ምን አልማንያ ስጅን ካርሼል እት ሐንቴ ለትብል አርእስ፣ ምስሉ ለገብአት መቃበለት አወላይ ክፋል። ሳልሳይ ወነደንጎበ መውዱዕና፣ ዓረሮት ንዳል ወመሰምሱ እት ሐንቴ ለትብል አርእስ፣ ምን መውቀዕ አድማስ እግል ተርጀመት ህግጊት ለረከብነው ክቱብ ሳድስ ክፋል። መታብዐትኩም ወመሻረከትኩም ዲብ እንስኤ እብ ዘዐት ሰእዮብ እግል ነአንብት። ቃኑን ለኬዳ እት አላ ጌሰ ኢሰክብ። እትሎም ለሐልፈው ክልኦት ወሬሕ፣ እት ኦሮባ ወካሰተን እት ኖርወይ ለልትረከቦ ኤረትርይን ላጅኢን መአይደት ሕኩመት ሸዕብየት አግደ አርእስ ወሳይል እዕላም ዓም ወተዋስል እጅትማዒ ጋብአም ህለው። ምን መክተብ መሕከመት ኖርወይ እበ ፈግረ ቀራር ህዬ፣ ቀዋኒን ኖርወይ ኬደው ለልብል ደውለት ኖርወይ፣ ቀደም እላ ኤረትርይን ላጅኢን ሕኩመትነ ዘልመተነ፣ ሕቁቅነ ኬደት ወእት አርወሐትነ እንፈርህ እንዴ ቤለው፣ ሸካዊሆም ቅቡልየት እንዴ ረክበ፣ ሐቅ ልጁእ ለነስአው እንዴ ትገለበው እተ ዘልመተነ ለልቡለ ሕኩመቶም፣ እብ ገበይ ሱዳን አስክ ደውለቶም ሳፍሮ ህለው እንዴ ትቤ፣ አስክ ሱዳን እግል ኢሳፍሮ ማንዐት ዐለት። እተ ሐልፈ ወሬሕ ሰማን ህዬ፣ ገሌ ምን ላጅኢን ለእግደ ሰበብ ልጅኦም ክምተ፣ እሸክዋቶም ወዐራይዶም ዛክራመ ለህለው፣ ወእብ ቀዋኒን ዐለም ክም ግብርነት ለትትነሰእ ሳዋ፣ ዝክረት ምን መትአሳሳ 25 ሰነት ኢዮበል ልፍዲ፣ መኢደት ሸዕብየት እት ነርዌጅ እብ ሄሰት ብላዕ ወስታይ ሌጠ እንዴ ኢለአከፉ፣ ምስል ሙጅርም መስኡል ሽኡን ስያሰት ሸዕብየት ወጌምያይ ዲክታቶር ኢሰያስ አፍወርቂ፣ እግላ እሳዋ እብ ቀስብ ዘይ ዐስከሪ ላብሳም ለዐለው አጀኒት ወዲብ ሳዋ ደም እንዴ ልርዕፎ ሻርኮ ለዐለው እግል ልትመሰሎ እንዴ ቤለው፣ ህቶምመ ለመናሰበት እት ነርወይ እንዴ ዐየደዋ፣ ክመ እሳዋ ለህለው ዘይ ዐስከሪ እንዴ ለብሰው፣ እት ወሳይል እዕላም ወተዋስል እጅትማዒ ስወሮም ነሽረው። እሊ ለረአው አሕዛብ ስያሰት ነርወይ ወክሱሰን ሙተሓፍዚን ወእት ላጅኢን ተሸድድ ለቦም ለመስአለት እብ ቀሎ ቀሎ ኢሓለፈዋ። ተለፍዝዮን ወጠኒ ነርወይ ምስላ ምኑ ለሀርበው ለትመሳነው እት ልብል ዎሮት መውዱዕ ክምሰል ትናወላ፣ መሕከመት ነርወይ ህዬ ሰኒ ወአማን እግል ኩሉ ኤረትሪ ላጅእ ለሸምል መጃመለት ለአለቡ ቀዋኒን እግል ልፍገር በገሰት። እሊ ቃኑን እሊ ኩሉ ብሕበር እግል ኢልለክም፣ ቃኑንይን ወናሽጢን ስያሰት ባቡር ኢገበይከ እንዴ ቤለው፣ እት መእይዲን ሌጠ ተስፍየት እግል ትግባእ፣ ወህቶም እት አከቦት ሐብረ ወመዕሉማት እግል ልክደሞ አተፈቀው። እብሊ አሳስ ኤረትርይን ናሽጢን ምስል ሕኩመት ነርወይ እንዴ ልትዓወኖ፣ ብዝሓም መእይደት ሕኩመት ሕነ ለልብሎ እሸረክ አተዎም። ሰልፍ ለመስአለት እብ ፍንቲት፣ ምነ መእይደት ሕኩመት ሕነ ለልብሎ ብዝሕ እህትማም ህይብት ምንመ ይዐለት፣ አዜ ላኪን 47 ኤረትርይን ምነ ደውለት ክምሰል ጠረዘው አክባር ክምሰል ሰምዐ፣ ብዝሓም ምነ ኤረትርያ ናር አልጀሒም ገብአት እትነ እንዴ ቤለው ሐቅ ልጁእ ለነስአው እንዴ አቅበለው፣ ምስላ እት ኤረትርያ ኤረትርይን ለዐዝብ ለሀለ ሕክም ዛልም እንዴ ጸግዐው ለአይዶ ለዐለው እት ርዕብ ክሩያም ህለው። እላ ዲብ መኢደት ሸዕብየት ቃርበት ለህሌት ሸክወት፣ እግልሚ ሕኩመትኩም አየትኩም እንዴ ኢትገብእ፣ እግልሚ እብ ሐሰት ሐቅ ልጁእ ጠለብኩም ተ። እሎም ላጅኢን እሎም እት ነርወይ ሐቅ ልጁእ እንዴ ጠልቦ፣ ሕኩመት ዘልመተነ፣ እት አርወሐትነ ፈርሀነ ከፈገርነ። ክድመት ወጠን ሕዱድ ለአለበ ገብአት እትነ ከምስተቅበልነ አጸልመተት። ልጅእነ ስያሲ ቱ ኢኮን፣ እቅትሳዲ ኢኮን ወብዕድ ምን እሊ ለልትኬለም አስባብ እንዴ ቀደመው፣ መናበረት ኖርወይ ክም ሰምሐት እሎም እንዴ ትገለበው፣ ሕኩመትነ ተሀለ ወትንበር፣ እብ ፈድል ሕኩመትነ ቱ ሕርየት ለረከብነ። ሳዋ ሐበንነ ወሕሽመትነ እት ልብሎ፣ ለናረ ልጅሒም ገብአት ልብሎ ለዐለው ኤረትርያ፣ እት ኖርወይ ሐቅ ልጁእ ክምሰል ተህየበው ጀነት ተ ቤለው። እብ ቃኑን እድንያ ዓመተን ወቃኑን ኖርወይ ህዬ እብ ፍንቱይ፣ ሐሳይ እት እንቱ ለትረከበ መዳገኖት እስክ ለፈትየ ሕኩመቱ ወደውለቱ ሐቁ ወዋጅቡ ቱ። ዘይ ዐስከሪ እት ዕሩይ ወስርጉይ ቃዓት ኖርወይ እንዴ ኢገብእ፣ እት ለትፈትየ ደውለትከ ምስለ ርሒመት፣ በዐል እንሳንየት ወጸጋይት ሕኩመትከ እት ጋድሞታት ሳዋ ወሰቦት ክሊመ ወመጥር እንዴ ለበስካሁ እግል ትሽነን እቡ ብከ። እሊ ህዬ ምን ተሐመቅ፣ ለእግል ስኒን ወድኒን ጨበል እት ልትከደኖ፣ እምበል ማህየት ወምስተቅበል ለሸቁ ወምን ረአየት ዋልዴኖም ወአጀኒቶም ሕሩማም ለህለው ሴድያይ ገብእ ወሕኩመትከ በደል ምን ቅባል ምን ቅሩብ ተአይዳ። እምበል እሊመ፣ ምን ሕክም ዛልም ወሜርሓዩ ዲክታቶር እንዴ ሀርበው፣ ኤረትርያ እብ ቃኑን ወደስቱር እግል ትትመራሕ ላሊ ወአምዕል ለናድሎ ወለትፈናተ ወራታት ለሰርግሎ አካን ታርሐ እሎም እት ኢኮን፣ ፍንጌ ፍንጌ ላተ ነቢር አለቡ። ለእት ምግቦም በርጅ ለዐለ መስኡል ሽኡን ስያሰት ሸዕብየት ወጌምያይ ዲክታቶር ኢሰያስ አፈወርቂ የማኔ ገብረአብ፣ ክመ እት ኤረትርያ ለወድዩ ደውለት እብ ፈውደት ወሐሰት መርሐ ለሀላ፣ እት ኦሮባመ እብ ሐሰት ወአትባዳይ ልትነበር ሰበት መስለዩ፣ መአይደቱ ሐሰት ተሃገው ወፈውደት ወደው። ላኪን፣ ለፍንቲት ናይ ላሊ ወአምዕል ተ። ኦሮባ፣ አርድ እብ ሰብኡ፣ እብ ቃኑን ለልትመራሕ፣ ሐሰት ወፈውደት ለኢሰሜሕ ሰበት ገብአት፣ ዮም መአይደት ሸዕብየት፣ አርድ ምን አፍጮመት ጫብብ እቶም ሀላ። እሊ እት ኖርወይ እንቡት ለሀላ ተስፍያት አማን ወሐሰት እት ኖርወይ ሌጠ እግል ልብጠር መስል ይሀላ። ከለእት ብዕድ ድወል ኦሮባ ለህሌኩም ሔዝየት ሰላም፣ ቃኑን ወዐድል ኤረትርዪን ናሽጢን፣ ሐሳያም እግል ትፍደሖ ምን አዜ መዕሉማትኩም ጅምዖ። እለ ለሰረረታ እብ ኤረትርዪን ላጅኢን አንቀረን ባጽሓት ለህለየ ድወል ኦሮባ፣ ሰብ አማን ወሐሰት ምስል እግል ልዳገናሆም ለመናኖ ለቡ። ቃኑን ለኬዳ እተ ለጌሰ ኢሰክብ እት ሐንቴ ለትብል አርእስ ለዳሌት ዘአሰዮብ ታ ለለሰመ ጸንሐኩም ወዲብ እላ ታመት ህሌት። ኬረን ሰእዮብ። መስኡል መን ቱ? መርሐበ ብኩም ሓይሳም መተንስየት በርናምጅ መስኡል መን ቱ። እትሊ ናይ ዮም በርናምጅ መስኡል መን ቱ፣ ቅያዲ ሙናድል እድሪስ ብሬራይ ምን አልማንየ ስጅን ካርሼሊ እት ሐንቴ ለትብል አርእስ ለወዴናሀ ምስሉ መቃበለት አዋላይ ክፋል እግል ንቀድም እግልኩም ቱ፣ መታብዐትኩም እንስኤ። እድሪስ ብሬራይ ልትበህል። ሙናድል ገዲም ወቅያዲ ምን ቅያደት ጀብሀት ሸዕብየት ተሕሪር ኤረትርየ ዐለ። እት መደት ንዳል፣ ለተንዚም እንደ ሐድጋ ካርጅ ጌሰ ወአልማንየ ዐለ። ሐቆ ሕርየት ዐዱ እግል ልርኤ፣ ሰነት 1974 ኤረትርያ አታ ወእግሩ ክም ከረ ቤቱ እንደ ኢበጽሕ ሰጀነ። ከአፎ ሰጀነ ወብዕድ ለከስስ ምኑ እግል ንስምዑ ቱ፣ መታብዐትኩም እንስኤ። أنا أصلا من ألمانيا በገስኩ። من ألمانيا يوم 27، 28 አስመረ አተይኩ። ከለት ነሃር 29 ግንዳዕ ከረይኮ፣ ዲብ ግንዳዕ ዲቡ ተቅሪበን እስቡዔን ከልአኮ፣ ያኒ ስክማ ዮም 10 ዲብ ግንዳዕ ዐልኮ። ፊ ነሃየ ስዒድ ፈረጅ ረከብኮ። ስዒድ ፈረጅ ልብለኒ፣ አነ ባጽዕ እግል ኢጊስ ቱ መለይ እብሎ፣ ላለ እብለኒ፣ አስመረ ኒጊስ ምስል፣ አስመረ እንዴ ጌስነ ነቀብል ወእሊ ልብለኒ፣ ህቱ ዐዱ ዲቡ ጸንሐ፣ ረቤቱ ዐለ ዐዱ። ፈፊ ነሃየ ቤኮ፣ ከላስ ኮይስ፣ መርሐባ ኒጊስ። መኪነቱ ዐለት እግሉ፣ ምስል ጌስነ፣ ዲቡ መሳጂን ረከብነ እሎም ናይ ስንኩላን። ሐራሰት ዲብ ጀራዲን ዲበ አተዎም፣ ወዲብ ጀራዲን እንዴ አተዎም ዲቡ ጸንሐውነ። ንሕነ ኢበጠርናን ጠብዓን፣ እግል ትብጠር ኢትቀድርን፣ ኢበጥሩካን ጠብዓን ሐለፍነሆም። ፈደቀምሐረ አቴነ፣ ምን ደቀምሐረ አስመረ አቴነ። አስመረ ጀማዐት ምሮም ረከብነ፣ ምስሎም ወዐልነ። ወፊ ነሃየ ምስለ ነፈር ለነአምሮ ምስሉ መዬነ። አስብሕ ናይ አምን መጽአው፣ ያኒ። አልሆይ ሳርሔኒ፣ አነ ወስዒድ ፈረጅ ሳርሔነ፣ ለመዬነ ምስሉ። ወእሎም ጠዋል ዲቡ ጸንሐውነ፣ ምኑ ብግስ ክምሰል ቤነ ዲቡ ጸንሐውነ። እና ነሐዜካ ለለ መርሐባ፣ ሚ ቱ? ዲብ ሻርዕ ጸንሐውኩም? አው፣ በስ ገበይ ጸንሐውና። ወለመለይኩም ምን ትለመየኩም ምስል ሙቃትል ገዲም ቱ ወለ? ሙቃትል ገዲም። መን ልቡሉ? አሕመድ በዐል ኬር እስሙ። ፊ ነሃየ ጠዋል ምስሎም ጌስኮ፣ ስዒድ ፈረጅ ጌሰ እግሉ ገበዩ ዋሰለ። እብ ዐጂብ ወመጽሐነ ነፈር ዎሮ ከረ፣ ወአነ ምስለ ሰዋግ ተረፍኮ ጠብዐን። በዕድ ሽወየ መጽኤነ ወዋሰልነ ጠብዐን። ለስጅን ዐቢ መጽኤነ። ሰንበት ንኢሽ ዐለ፣ ማ አዝነ ሰንበት ንኢሽ ዐለ፣ ሰንበት ንኢሽ እዳም የም አለቡ። ዲቡ እዳሙ ሰላዲ ለለመጽእ እግሉ፣ ወረቀት ለለመጽእ እግሉ፣ ገሌ ለመጽእ እግሉ። ፈእዳም ዲቡ ጸንሐነ ጠብዐን። እተ ቤለውነ አቴኩ፣ ጠዋል ዲቡ ነፈር አምሮ በዲር ወባሻይ ልብልዎ። ህቱ ጸንሐኒ። አስአልኮ ሚ ቱ? ወላሂ ቤለኒ፣ ወላ ሐንቲ አነ ለአምሮ አለብዬ፣ በስ ጸናሕ አስክ መ መጽኡከ ወእሊ ቤለኒ። ጸናሕኮ ዲቡ። ፍናየ ነፈር ሐንቲ ቤኒ። ጻይ ሐንድዋይ ወካሜረት ዲበ ብጽሖ ቤለዩ። ሐንቲ ካሜረት እዳም ዕልብት ዐለ ካሜረት። ለሐንድዋይ ሚ ቱ? ሕዳረባይ ቱ? ሕዳረባይ ቱ። ናይ ሙቃትል ቱ? ናይ ሙቃትል። ቃእድ መጅሙዐ። ኸላስ፣ ዲበ አብጽሐኒ፣ ዲብለ ካሜረት፣ ለለ ካሜረት እዳን ለብታኒ። ነፈር ቀደምዬ፣ ነፈር ምዩይ ዲባቱ፣ ወተኮበቲት ብዲበ፣ ወህቱ አቅበለ ጠዋለ። በዕድ ሽወየ ሻሂ አምጽአ እግልዬ፣ ጸሓይ ተሐዜ ቤለኒ፣ ጸሓይ ሐዜ ኢኮ፣ ጸሓይ ግስዩ ዐልኮ። እነሃየ፣ ሐቆለ ተዐብኮ እግል እስከብ፣ ኢኮ እግል እስከብ ተነ ያኺ። አቴኮ ጠዋሊ ጅወ፣ እባብ ገፍለዩ ጌሰ። በዕደ አርበዕ አይመተ ነፈር መጽአ፣ ለለቀ ልብሉ ሕጻን መጽአ፣ ሙዲር አመሮ ጠብዐን። ሰአሌኒ ከፎ ጌሰ። ምን ልቡል ቤል? ሀለቀ ልብሉ። ሀለቀ ልብልዎ። ህቱ ሰአሌኒ፣ ከፎ ጌስከ፣ ከፎ መጽአከ፣ ወሊታት፣ ወሊ። አነ ሸረሕኮ እግሉ። አውዳዕ ጸንሐት፣ ወአውዳዕ እለ ሐተ ለቅያደት ተአምረ ከማን፣ አዜ ከን ገብእ እግለ ሰአለ፣ አነ እሊ ቱ ለጌስኮ እቡ፣ ማ ዐንደ አይ ጀሪመ ያኒ። ልትሓሰበከ ለመዕናሀ፣ እም ከፎ ለንዳል ከፎ ሐደካሁ፣ እግልሚ ሐደካሁ፣ ከፎ لا، هو عاوز يسألني، بس احتمال سؤال ገብእ እንዲኮን፣ ብዙሕ እግል ልትሓሰበኒ ማ ይቀድርኒ፣ ما عنده أي سلطة عشان يحاسبني يعني። ህቱ በስ ክሰአል ለቤለዎ ወልሰአለኒ ያኒ። ተሕቂቅ ቱ። ተሕቂቅ ቱ ያኒ። አነ ሸረሕኮ እግሉ፣ ክምነ፣ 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 ክምነ ቱ። ወአይ ዐዶታት በጸሕከ ወሊ ቤሌኒ፣ ወላ ዲኮን ዐድ ባጽሕ ያናኒ፣ አይ ዐድ ጋይሽ ያናኒ። ምን አልማንያ፣ አልማንያ አቴኮ፣ ምን የመን፣ ምን የመን፣ አልማንያ፣ ምን አልማንያ፣ ኤረትርያ። እለን ተን ለአምረን ወልድ። ጠዋሊ ጌሰ እግሉ። ሀብለከ ቤሌኒ ጌሰ። ጌሰ ፊ ነሃየ። ጠይብ፣ ወለአብጠረከ እድሪስ፣ ይምክን ሓጀት ታሪክ ለትከስስ ተ። ዲበ ተሕቂቅ እብሊ ሰበብ እሊ፣ እብሊ ሰበብ ቶም ለቅያደትመ ለአሙረ ቤልካሁ። ገሌ ገሌ እግል ትሽረሕ እግልነ ቀድር፣ ምነ ተሕቂቅ፣ ምነ አሰእሎት ለእግሉ አሰአልከ? ጠብዐን ናይ መዓርክ መሻክል ጸንሐት ጠብዐን። መዕረከት ናይ ሰሜናዊ ሳሕል፣ ንሕና ሰዓት 12 ዲብለ መዓስከር እግል ንእተ ውጁሃም ጸናሕና። እንትብሉ ናይነ ከመያት ያኒ ኩሉ። ንሕና ዲብ ሰዓት 12 ዲብለ መዓስከር እግል ንእተ ልዋእ ናይና፣ ወእሊ ልዋእ እሊ ናይ 44 ሰዓት 12 እግል ልብደእ። ሰዓት 12 አወል ንሕነ ነአቴ መዓስከር ናይ አውገት ነአቴ፣ ህቱ እግል ልብደእ ያኒ። እሊ ቱ ለምን ትብሎ ቀራር ናይና ጸንሐ ጠብዐን። ንሕነ አቲነ ጠብዐን ሰዓት 12 ለአማክን ጸበጥናሁ። ፈህቶም እዜ እግል ልትሐረኮ ወጠዋል ረአሰን ድምነ እግል ልምጽኡ። እሊ ቱ እሊ ጸንሐ ጠብዐን። ህቶም እሊ ወደውኒ። አልቃም ከርዔና ወእሊታት ቤለው ዲቡ፣ አስክ አርድ ጸብሕ ዲቡ ጸንሐው ያኒ። ናይ መን ቱ ለልዋእ? 44። መን ቱ ለዐለ ቃይደን? ፊልጶስ ዐለ፣ ዐብደለ አድም ጸንሐ ዲቡ፣ እሎም ክልኤቶም ለዐለው ዲቡ። ፈኢተሐረከውኒ፣ ዐዱ ኩሉ ዘ ምኖም እንዴ ሰሐበዩ ለጄሹ፣ እግልነ ምን የሚን ወምን የሳር ከርድኔነ ጠዋለ። ወሳዐ 6 ክምሰል ገብአ ዐዱ፣ ጠብዐን ላሊ ሐረከቶም አምረየ ክምሰል ሐንቲ ክምሰል ኢወዱኒ ህቶም ክምሰል ኢተሐረኮኒ፣ ከህቶም ባጥራም ክምሰል ሀለው አመረ ጠብዐን። ወርድ ንጸብሕ ጸብሕ ንጸብሕ ንጸብሕ ጸብሐ፣ ፈኩሉ ሐረካቶም ሰበት አመረ ሐንቲ ክምሰል ኢወዲ፣ ክምሰል ኢደርኮኒ አመረዮም። ፈምኖም እንክለ ጀምሰሐበ እትጀህ አስራዩ ልትበህል አርድ ወእትጀህ አልጌም ምኑ ሰሐበ እትጀህ ክለ ወድጋን እብ የሚኑ እንዴ ሐድገ እግልነ ከርደኔነ ጠብዐን። እግልነ ከርደኔነ። ለአስተሽህድ አስተሽሀደ ወለጸበጥ ጸበጠ ወለፈግር ፈግረ ጠብዐን። ፈእሊ እክታእ ጸንሐት። እንተ ምን እለ እንዴ ትበገስከ፣ እግለ መሐቅቅ አሰአልካሁ ለአስባብ እሊቱ ለቅያደት ለአሙሩ ቤልከ ወቱ ጠብዐን ሸረሕኮ እግሉ። ለተሐቂቁ ሸርሐ፣ ለተሐቂቁ ከትበ ወጌሰ ምንከ። አይወ ጠብዐን እሊ ሸረሕኮ እግሉ ወምን ድምነ ከማን ዲብ ምን ትብሎ ዲብ ሐልሐል በሕሪ ነጋሽ ልትበህል። ያኒ ዐዱ እግል ልትሐረክ ቱ እንዴ ልብሎ ኸበር መጽአነ ጠብዐን። ዲብ ሐልሐል እንዴ ህሌነ ቻይነ ጸንሐ ጠብዐን ዲቡ። ፈቤለኒ ጠዋሊ ዐዱ እትጀህ ዲብ ርሳለ እግል ልምጸእ ቱ ወእሊ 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 ወልዋእ እሊ ናይ 28 እትጀህ 10 እግል ንስሐቦ ቱ ግረ። ወእንቱም እሊ ድፋዕ እሊ ጽበጥዎ እሊ ቤለ። ጠዊል ቱ ለድፋዕ ጠብዐን ምን ጋለበ እንዴ ወዴከ ከአስክመ ጭልመ እግል ትጽበጦ ኢተቀድርኒ ልኩ። ያኺ እሊ ከፎ ንጸበጦ ሐንቲ ልዋእ ንሕነ። አወለን እሊ ዐዱ እሊ እብ ደብር ሳለ ለመጽእ ላ ደባባት አለቡ። ወላ ሐንቲ ብሉ አለቡን፣ ያኒ መካናይዝ አለቡን፣ እሊ እብ አገሩ መጽአ ምን ገብእ፣ ስልየ ኒዴ እግሉ ወስልየ ለስእለነ ቀድር። አወል መ ስልየ ለስእለነ ለመረትና ሐሰብ ዐደዱ ንሰረፍ ያኒ። ላኪን እሊ ልዋእ እሊ ሚ ትስሕበ ሐይሽ ወእሊ ብሎ፣ አዋምር መጽአኒ ወእሊታት ወእሊ ወእሊ ቤለ። ወላ አዋምር መጽአከ ምን ገብእ እንተ ተከልም ተስእሎም ያኒ። እሊ ድፈዕ እሊ ቀዊ ቱ ያኒ። ድፈዕ እሊ በሐንቲ ልዋእ ትጸበጥ ኢኮን ትብል። እሊ ኢገብእ እሊ ብሎ እንዴ ኮን፣ ነሃየ ኢኮን እንተ መኸየር እንተ ሐዜከ ውዴ። ለልዋእ ማሎም ተ ጠብዐን ሰሕበየ ጠዋሊ። ሰሕበየ እትጀህ 10 ከረየ። ጠብዐን ላሊ ዐዱ መጽአ፣ ወክል ከቲበት ናይነ ደረከየን ጠዋሊ። እብ ቅወት መጽአ ጠብዐን። ቅወት መጽአ ደረከየን ወለሐንቲ ከቲበት ዳፍዐት ጠረፍ ሰበት ወዐለት፣ ዳፍዐ ቀድረት እተ እስክ ካልኣይት ነሃር ጸንሐት። ላኪን ለኦም ለክልኤ ከቲበት ወድግት ሰበት ቱ፣ እበ ወድግት ዐዱ ግረሆም ሐልፈ ጠብዐን። ፊ ነሃየ ቤለኒ ለጠብዐን ለልዋእ እግል ንእቴ ቱ እዜ ወእግል ንምጽአ ቱ ለልዋእ ወእሊታት ቱ ከራብ። ከፎ ትመጽአ እዜ ከላስ ያኒ። ለክልኤ ከቲበት አንሰሐበ፣ ንሕናመ እግል ነንስሐብ ቱ ያኒ። መጃል አለቡን ያኒ። ለርድ ልትርኤ ለህሌካት ያኒ። እና እንሰሐብነ፣ ንሕነ እንሰሐብነ ለከቲበት ተርፈት ለዐለት። እንሰሐብነ ዲብለ ለክልኤ ከቲበት እዜ ተልተቀ ኢትቀድርኒ፣ ለክልኤ ከቲበት ፍንጌከ ዐዱ ሀለ ወደብርት ሀለ። በስ እብ እትጃህከ ተንስሕብ ጠብዐን፣ እብ እትጃህነ እንሰሐብነ። እና እሊ ከማን ምን ድምን አልመሻክል ጸንሐ ጠብዐን፣ ወለከሳእር ለመጽአ እሊ ሸይ እሊ ለልዋእ ስሕበቱ። ሐተ እሊ ከማን ሸረሕኮ እግሉ፣ ወእዚ ኢኮን ዐጂ መጽእ ኢኮን ያኒ። እምበል አልማንየ ካልእ ዐድ ገይሽ ያኒ። ሀቶ ሚ ቱ ፍክረቱ? አነ ለፈከርኮት ያኒ። ፈበልክን ያኒ ምስል ጅሃድ ለእሊ ቡ ገብእ ወስዌድ ማ አዕርፍ ወእሊታት እጅትማዕ ወዐለት ምስለን ዲብ ስዌድ ወእሊ ናይ መን ቱ ይአምርኒ አነ። ፈስዌድ ተአምር ወእሊታት ወእሊ ቤኒ፣ አነ ስዌድ ይአምራኒ። ስማ ሰምዕ፣ ላኪን ጋሽ አናን። ባጽሕ የናን ዲብ ኦሮበ። ሐተ አልማንየ ከማን ይአምራነ። ካን ለህሌኮ እተ በስ መዲነት አምር። ካልእ ምድን ይአምርኒ። ምን ፊ ነሃየ እብለኒ፣ ከላስ እግል አቅበለካቱ እብለኒ፣ ገይሽ ወገይሰ እግለ። ወእትለ በጠርነ አነ ወእንቱ ያኒ። ሓይሳም መተንስየት በርናምጅ መስኡል ምንቱ። ቅያዲ ሙናድል እድሪስ ብሬራይ ምን አልማንያ እስጅን ካርሼሌ እት ሐንቴ ለትብል አርእስ፣ ምስል ሙናድል እድሪስ ብሬራይ ለወዴናሀ መቃበለት አወላይ ክፋል ዲብ እላ ታምም ሀላ። ካልኣይ ክፋላ ተትመጽእ ሳምን እግል ልትቀደም እግልኩም ቱ። መንእሰይ። መርሐባ ብኩም ሓይሳም መተንሴት ክርን ሰእዮብ። ዐረሮት ንዳል ወመሰምሶ ተሐንቴ ለትብል አርእስ ምን መውቀዕ አድማስ እግል ተርጀመት ህግጊት ለነሰናሁ ፍንቱይ መውዱዕ ዮም ሳድስ ክፋሉ እግል ንቀድም እግልኩም ቱ። እትሊ ሳድስ ክፋል ለትደፈዐ ወለትደፈዕ ህውየትከ እተ ሌጠ እግል ተሓፍዝ ብከ ለልብል ጽበጥ እግል ንርኤ ቱ። ለበዝሐው ስዋር ምነ ኖሶም ለከዐዉ ደም በሪእ እግል ልግብኦ ለልትነፍዖ እቡ እሙር በሰር ሀላ እሎም። እሊ ህዬ ሰውረት ውላደት በሌዕ ልትበህል። እለ ዘዐት እለ ሐዘን ወትዕስ ለትሸርሕ እንዴ ኢትገብእ፣ ሰውረት ለሰበበተ ከሳረት አርወሐት ምስምሰ እግል ትግበእ ሰበት ተሐዛቱ። እለ ዐሮት ወአትጋረሞት ሰውረት ህዬ እት ለትኬለመት ረሽመቱ ክምሰል በጽሐ፣ ላመ አረይ ጋብአም እንዴ ኢተርፎ፣ እሊ ምን ገበዩ ለሻክፈ አስሉብ እብ ኩሉ ልቦም ልትከቦቱ። ከምስላ ለአፍነዎም አንፋር እንዴ ልትዓወኖ ልትረአው። ፈና እት ረአስ ፈና እተ ለአተላሌ እቱ ወቅት፣ ብዝሓም አብርያእ መዋጥኒን ሐቆ ለፈነው፣ ሞት ናይ እሎም ፋንያም ለህለው መዋጥኒን አስባብ ሐሰት እንዴ ትከላቀላ፣ አተላለዮት ሰውረት እግል ልትአከድ ለልብል ምስምሰ ቀርብ። እሊ ምን ገበዩ ለሻክፈ ተፍኪር፣ ሰውረት እግል ተአተላሌ ገብአት ምን ገብእ፣ ውላደ ምን ኢትበሌዕ ብዕድ ሕርያን አለበ ልትበህል። እሊ ሰበብ እሊ፣ ለሰውረት ሰልፍ እግል አህዳፍ መቀደስ እንዴ ተአስተብዴመ፣ ክም ምስምሰ ቀርብ። ሰውረት እንዴ ትብል ዐለት፣ እት ዐመልየት ናይ ሄራር ዎሮት አሳስያይ ላቱ ፍንቱይ ጠባዬዕ ተርኤ። ለትበገሰት እሉ አህዳፍ መቀደስ እንዴ ኢገብእ፣ እግል አህዳፍ ርሓ ወነፍሰ ለቀድረት ሀውየት ክም በ ትቀርብ። ምን ሀለዮተ ለለዐቤ አህዳፍ እግሉ እግል ትክደም ብግስት እት እንተ፣ እሊ ሀደፍ እሊ ኩሉ ረእሱ እንዴ አዝመት ምኑ፣ ሀለዮተ እግል ተአክድ ለትወድየ ክድመት ለትወቀለት ወናይ ደንጎበ ሀደፍ ናይለ ንዳል ገብእ። ሐተ ዶል ሰውረት እት ክልኤ ለትፈናተያ ሀይአት ክምሰል ትከፈለት፣ እግል ርሓ ምነ እግል ትክደሙ ለትበገሰት አህዳፍ መቀደስ እንዴ ፈንቴት እግል ትርአያ ዶል ተአነብት፣ ወናይ ርሓ ፍንቲት ሀውየት ክምሰል ጠወረት፣ ለዎሮት እግለ ሀለዮታ ሰበብ ለገብእ ሀደፍ፣ እት ሀውየት ርሓ ዶል ተሓፍዝ ሌጣ ቱ። ሐቆ እለ ግድም፣ አድማይ ውላዳ ክም ውሒዝ ምንመ ልውሒዝ ኢለአረውያኒ። እሊ መዋደይት እሊ ህዬ አስክ ለአምዕል ለአጀለተ ምንመ ተአተላልዩ። ሀደፋ እት ረአስለ ሰልፍ ገለድ እንዴ አቴት ለትበገሰት እሉ አህዳፍ መቀደስ ዝያድ እግል ልትርኤ ወህለዮታ እግል ተአክድ ሌጣ ቱ። ሀለዮት ሰውረት እግል ልትአከድ ለልብል አከይ መፍሁም እት ኩሉ እንዴ ሳብቀ፣ እት ለትወቀለ ርሽመቱ ክምሰል በጽሐ፣ ወጠን ታመት እግል አተላለዮት ሰውረት እግል ትክደም ትትሐሬ። እትሊ ወቀት እሊ ህዬ ሰውረት ሐቴ ናይ ኢምቦ ዝላምቦ መርሐለት ክልስት ህሌት በህለት ቱ። እሊ ህዬ ሰልፍ ሰውረት ትትበገስ እት ህሌት፣ ሀደፋ ወጠን እግል ትክደም ቱ። ሐረ ላኪን፣ ወጠን ሰውረት እግል ልክደም ልትቀሰብ። ኩሎም ምስል ሕበር እብ ሰኔት እግል ልንበሮ ኢቀድሮኒ። በስ ክልኢቶም እንትሓር ምን ኢወዱ። ሰውረት ኤረትርያመ እሊ ኩሉ እት ለዐል ለሸርሐ አግቡይ እቡ ሐልፈት። እለ አዜ ኤረትርያ ክሪት እተ ለህሌት መርሐለት ሐሳሲት ግረ እንዴ አቅበልነ ምን እንርእያ፣ ምን ሐቴ ሐቂቀት ለትበገሰት ክምተ እግል ንፍሀም እንቀድር። ህተ ህዬ ሸዕብየት ዕምረ እግል ተአትራይም ስዱል ሐልፈ መግሀፍ አርኤት። እሊ ህዬ ሀለዮታ ሰበብ ምንመ ኢለህሌ እሉ፣ ለትደፈዕ አው ልትደፈዕ ምን ነፍስከ ዳፍዖት ለልብል እት መብደእ ደማን ለአተንከባ ቱ። ዲብ ደንጎበ እግል ልትበጸሕ ለዐለት እሉ ሀደፍ ተሕሪር እርድ ምን ገብእ፣ ሐቆ ሕርየት፣ ሰውረት፣ ምስል ኩሉ ኢጃብያተ ወስልብያታ እግል ተአክትም ዐለት እለ። እሊ ህዬ ሸዕብየት እንዴ ሐቀት፣ ምስል ምጅተማዕ ኤረትርያ እግል ትትሓበር ዐለት እለ በህለት ቱ። በደል እሊ ሕሉል እሊ፣ ሀውየት ሸዕብየት እግል ትትዐቀብ ወትትሐፈዝ፣ ናይ ደንጎበ ሀደፍ፣ እሊ ለህሌነ እተ ትልህያ ስያሰት እተ እግል ንብጸሕ ቀደርነ። እም አማንመ ሸዕብየት ለትዳፈዐ ወልትዳፈዕ ሀለዮተ እግል ተአክድ ሐሬት። ለሀለዮተ ህዬ እብ ዐውል እግል ሕርየት ቱ ለልትአከድ። እግል ሕርየት ለትበገሰ ሀደፍ ንዳል ሸዕብየት ህዬ እብ ሕርየት ወጠን እግል ትትልሄ ሐሬት። እለ ሀውየትከ ዲበ እግል ተሓፍዝ ገብእ ለሀለ ጅህድ፣ እት ለትወቀለ ረሽመቱ ባጽሕ ሀለ። ዮም ሸዕብየት ሀለዮታ እግል ተአክድ እት ቀርቀረት እንዴ ህሌትመ ትጻገም ህሌት። እት ደንጎበ እግል ተአንተሕር ክምሰልቱ ለለአሸክክ ኢኮን። ተጠውር ሸዕብየት እሽቢህ መአሰሳት ደያናት ለትበደለ መስል። እሊ ህዬ ዕምራ እት ለኢተሐደደ ወቅት እግል ተአትራይም ሰበት ቀድረት መትደቃበ ሸሬሕ። ደያናት እግል አላፍ ስኒን እግል አተላልያ ወቴልየት እግል ልርከባ ለቀድረያ እቡ ሰበብ፣ ሙእምኒን ሐቆ ሞት ለህሌት ሐያት እበ ሰበት አምኖ ቱ። ሐቆ ሞት ለህሌት ሐያት እግላ ሰበት ልትከደም፣ ደያናት እግል አላፍ ስኒን ለልታብዕወን ሙእምኒን ረክበያ። መነዘማት ሲያሰት ላኪን፣ አስክ ዮም አልቅያመ ለልብል ቅድረት ወአህዳፍ ሰበት አለበን፣ ሰብ በክት ኢኮን። ላኪን፣ እግል ንትሀመል አለብነ። እግልሚ፣ እብለ ገብአ ልግበእ ንዛም ዲክታቶር ለልትርኤ ምስትሒላት፣ አንዝመት ዲክታቶር እብ ዋድሕ እግል ልሽርሕዎ ለኢቀድሮ አህዳፍ በህለት፣ እት ዐለም እስክ አዜ እግል ልትበጸሕ ለኢቀድረ አህዳፍ እግል ነሐቅቅ ለልብል ጀርቤታት ምኑ ለትበገሳ ቱ። እብ ነዘርየት እግል ዲመ መቅቡል ዲብ እንቱ እግል ልንበር ለቀድር፣ እብ ጀነት እድንያ ለልትአመር ንዛም ሽዑዕየት እግል ልውደዩ ለቀድር ጠበቃት ለአለቡ ምጅተመዓት እት ድወል ሽዑዕየት ምን ኢገብእ፣ ኩለን ድወል እግል ዐስሮታት ስኒን ለሓለፈዮ ጅርበት አስባብ ኢገብአትኒ። እትሊ መጃል እሊ ሸዕብየት በዐል በክት ኢኮን። እግልሚ ምን እምብል፣ ለሰልፍ በገሰት እሉ ሀደፍ ሕርየት ኤረትርያ ዐለ። እሊ ሀደፍ እሊ ህዬ፣ ዲመ ለዳይም እግል ትሽቄ እቱ ለትቀድር ኢኮን። ሰበት እላቱ፣ ሀለዮት ሸዕብየት ለአክተመ። ሸዕብየት እት ሀውየተ እግል ተሓፍዝ ወአህዳፈ እግል ተሐቅቅ ላዝም ብዕድ አስባብ እግል ትክለቅ ዐለት እለ። እሊ ህዬ፣ ኩሉ ምጅተመዕ ኤረትርያ ምን ሐዲስ እንዴ ትነዘመ ወተዐስከረ፣ ሐዳስ ወዲብ አሪድ ለይህሌት ሓለት እግል ትክለቅ ትበገሰት። መብዝሖም ውላድ ሚን አደም ሀውየቶም በደል ለሐድጎ እንትሓር ፈድሎ። እግልሚ፣ ሕድገት ሀውየት ክም ቀቲል ነፍስ ሰበት ለሐሱበ። ሰበት እላቱ፣ ውላድ ሚን አደም ለልትፈረጎ እበ ሀውየቶም፣ ዲን፣ ህግየ፣ ወጠንየት ወብዕድ እግል ልሕደጎ ዶል ልጠለብ ምኖም፣ እብ ክለ ሒለቶም ለለዓርዶ። አስክ አከር አርወሐቶም ትፈግር ልትሓረቦ። ሽርዑናም መእይደት ጀብሀት ወሸዕብየትመ፣ ሀውየቶም በደል ለሐድጎ እንትሓር ለሐሩ። ዝያድ ኩሉ እት ንዳል ኤረትርያ ለትርኤት ሐቂቀት ምን ተህሌ፣ ለኦሮት ዝያድ ለካልኣይ እንዴ ዜዳ ወሔሰ ሀለዮቱ እግል ለአክድ፣ እብ ጀብሀት ወሸዕብየት ለገብአ ጅህድ ወአከይ አፍዓል ቱ። እሊ መዋዲት እሊ፣ እብ መቃብል ሀውየት ልትርኤ እት ህላ፣ ለትደፈዕ አው ልትደፈዕ እበ ኢከስስ፣ እት ሀውየትከ እግል ተሓፍዝ ለልብል ተቅይም ልትሀየቡ። እብ ተእኪደት፣ ምነ እግል ሕርየት ኤረትርያ ለገብአ ሀደፍ መቀደስ፣ ጀብሀት ወሸዕብየት እት ዕቅበት ወሕፍዘት ሀውየተን ለትደፈዕ ዐውል ዘይድ። እት ደንጎበ ጀብሀት ለባልየት ወለናይ ተሐዝብ ሀውየተ በደል ጠልቅ እንትሓር ሐሬት። ሸዕብየትመ እብ ጀሀተ፣ ለእንሳንየት ለአለበ ወእብ ጀራይም ለትትፈረግ ሀውየተ እግል ትሕደግ ሰበት ኢቀድረት፣ እት ስጋደ ሐብል ሽንቆ እንዴ አስረት እንትሓር ትወዴ ህሌት። ለአማን እላተ፣ ክልኢቶም ተናዚም ሀውየቶም እብ ሀውየት ሸዕብ ኤረትርያ እንዴ በደለወ፣ ምን እንትሓር ደሐናም ምን ገብኦ ሰኒ ዐለ። ለእንትሓር እብ ሰለስ ገበይ እግል ንሽርሑ እግል ንጀርብ ቱ። አወላይ፣ ሐርብ አድሕድ፣ ካልኣይ፣ ፋሉል፣ ወሳልሳይ፣ ሕርየት ኤረትርያ። ሐርብ አህልያ ወምሽክለት ሀውየት። ብዝሓም አንፋር ለእግል ጀብሀት እንዴ ጤማያ ሱዳን ለአታያ ሐርብ አድሕድ፣ እብለ ገብአት ትግበእ ገበይ እግል ልብጠር ለዐለት እሉ ሐርብ ክልኦት ሑቱ ለልብል መፍሁም ቦም። ሐርብ አህልያ ባጥር ምን ገብእ፣ ሕኩም አቶብያ ምን አስመረ ወፈግረ ገብእ። ጀብሀት ወሸዕብየት ህዬ፣ ክልኢተን ክም ናይ ሰብዓታት በወበት አስመረ ባጽሓት ምን ገብአ፣ ፍንጌሀን ክላፍ ወትከለቀ። ክልኢተን ዲብ አፍገሮት ዴሽ አቶብያ ምንመ ልትዐወታ፣ እተ ዶሎን ሐርብ አድሕድ ወአንበታያ። አነ ሐርብ አህልያ ኢኮን አይድ ለህሌኮ። ላኪን ክልኢቶም ተናዚም ጀብሀት ወሸዕብየት ለአዳፍዕ አው ልዳፋዕ እበ ኢከስስ፣ ለዎሮት እግለ ካልኣይ እንደ አብዳ እግል ልንበር ሰበት ለሐዜ፣ ለሐርብ ኩሉ ርእሱ ወኢተርፈ። እትለ ገብአ ልግበእ ሐርብ አድሕድ ለከስስ ተሕሊል እለ ዛሂረት እለ ክምሰል ኢትተርፍ እግል ትትአመር ህሌት እለ። ነፍስነ ንሰአል፣ እግል ሚቱ ሐርብ አድሕድ እግል ልብጠል ኢቀድረ? ክልኦት ለተንዚም ህዬ እግል ሚቱ እንዴ አተሐደው ዲብ አሕድ እግል ልትሓበሮ ለኢቀድረው? ለሰበብ ዋድሕ ቱ። ለኦሮት ህውየት ናይለ ካልኣይ እንዴ ሰመመ አው እብ ተማመ እንዴ ሐቀቀያ ክምሰል ኢነብር አድሕድ ሰበት አመረው ቱ። እግል መሰል ጀብሀት ምን እነሲ፣ ሰልፍ ምስል ሸዕብየት እግል ትትሓበር ንየት ዐለት እለ። ሰበቡ ህዬ ሸዕብየት እተ መደት ለሀ ሕድት ሰበት ዐለት፣ ሀውየታ እት ሀውየት ጀብሀት እግል ትትበደል ቀላል መስሎም ዐለት። ሐር ላኪን ሸዕብየት እት በዝሕ ወትደቀብ ክምሰል መጸት፣ ጀብሀት መትሓባር ምስል ሸዕብየት ክምሰል ኢናፍዐ አከደት። ሸዕብየትመ ለናይ ውሕደት አው መትሓባር ምስል ጀብሀት ምን አወላ ክምሰል ኢትከበተቱ እሙር ቱ። ክልኦት ለተንዚም ክል ዎሮት ከህውየቱ እት ሕርየት ኤረትርየ እግል ለአሽቄ ንየት ዐለት እሉ። እለ እግል ትግበእ ሐቆ ገብአት፣ ለዎሮት እግለ ካልኣይ እግል ልብልዑ ወልሓቁቁ ቡ። ክልኢቶም ተናዚም፣ እት ሕርየት ኤረትርየ እግል አሽቅዋ ለሐዙ ለዐለው ሀውየት፣ ምስለ ናይ አማን ሀውየት ገቢል ኤረትርየ ወለሐቴ ዕላቀት አለበ። ሰበት እለ፣ ክልኦት ለተንዚም ጀብሀት ወሸዕብየት፣ ክል ምኖም ከእግል ሀውየቱ ዲበ ለሓፍዝ ለገብአ ጅህድ፣ እብ ዐውል ሐቴ ሀውየት ሌጠ እንዴ ኢገብእ፣ እብ ዐውል ሀውየት ገቢል ኤረትርየ እንዴ ተልሀው እግል ለአኩደ ሐዘው። እትሊ ወቅት እሊ ብዝሓም መእይደት ጀብሀት ሸዕብየት ምስል ወያኔ እንዴ ተዓወነት ቱ ጀብሀት አብዴት ልብሎ። እሊ ላኪን ሐርብ አህልያ ዶል እንርኤ ምን ካጢ መፍሁም ለትበገሳ ቱ። እት ሐርብ አድሕድ እት ለገብአ አካን ወወቅት ለዎሮት እግለ ካልኣይ እግል ለአብዴ ሌጠ ብጉስ ዐላ። ኩሉ እሉ ጀረብከ ሰበት ፈሽላ ወሰበት ኢተዐወትከ ምን ጀሪመት በሪ ኢትገብእ። እግል መሰል፣ ሐቆ እንስሓብ ሰነት 1978 ለሳደፈ ዝሩፍ ምን እንርኤ፣ ለመሰአለት ዝያድ ወዴሕ እግልነ። ሐቆ እንስሓብ ሰነት 1978፣ እስትራትጅየት ኢትዮጵያ መረ ቀላል ዐለት። ሰልፍ ሸዕብየት እንዴ አብዴት፣ ለተርፈው ኖሶም በዱ ትብል ዐለት። ሸዕብየት፣ ጀብሀት ወወያኔ እለ እስትራትጅየት እለ አኪድ ፈህመያሀ። ጀብሀት ምስል አቶብያ ለገብአ ልግበእ ሐርብ ሐቆ ኢወዴት፣ እብ ሰላመ እግል ትጽናሕ ክም ቀድር እክድት ዐለት። ሀለዮት ጀብሀት ምስል ሀለዮት ሸዕብየት ለትጻበጠ ክምቱ እሙር ቱ። ቅያደት ጀብሀት ህዬ እለ ሰኒ አምራመ ዐለው። ላኪን፣ በደ ሸዕብየት ምን አፍገሮት እስትዕማር አቶብያ ዝያድ ጣልባሙ ሰበት ዐለው ሌጣ ቱ። ሰበት እለ ጀብሀት እትለን ክልኤ ሰነት እት ሒለተ እንዴ ሓፈዘት ወለ ዲብ ሸዕብየትመ ምን ገብእ ጠልገት እንዴ ኢተፈግር ኖስ ኖሳ እት ሐርብ አድሕድ አትየት ዐለት። አቶብያ ሸዕብየት እግል ተአብዴ እበ አትጋየሰቱ ሕሩባት፣ ጀብሀት አዚም ሰበት ሐሬት፣ እተ ተለየ ሰኖታት እብ ቀሊል ለልትርኤ ይዐለ። ሸዕብየትመ በኪተት ኢኮን፣ ወቅት ወአካን መናስበት ሌጠ ተሐዜ ዐለት። አፍነዮት አድሕድ ክም ሓጀት ቀላል እንዴ ትረአ፣ ብዝሓም ወጠንይን እብ በራአት ሸዕብየት ምስል ወያኔ በህለት ቅዋት ካርጅ እንዴ ገብአት፣ ምስል ጀብሀት ለወዴቱ ሐርብ መትከበቶቱ አበው። እትለ ላኪን ለኢፈሀመወ መሰአለት ህሌት። ጀብሀትመ ሙባሽር ምንመ ኢገብእ፣ ሸዕብየት እግል ተአብዴ ቅዋት ካርጅ በህለት ዴሽ አቶብያ ንፍዕት ዐለት። ወያኔ ልብ ዴሽ አቶብያ እስክ ሸዕብየት እትጅህት ለዐለት እስትራትጅየት ሰኒ ፍህመተ ዐለት። እሊ ህዬ ሸዕብየት በዴት ምን ገብእ ሀለዮት ወያኔመ እት በክት ክምቱ ፍህመት ዐለት። ሰበት እለ ወያኔ ምስል ሸዕብየት እንዴ ገብአት ድድ ጀብሀት ለወዴቱ ሐርብ እግል ሀለዮታ ለወዴቱ ቱ። ምን ሐርብ አድሕድ ለእንፍመ ህሌት ምን ገብእ፣ ጀብሀት ወሸዕብየት ክል ምነን ከእግል ሀውየታ አውለውየት እንዴ ሀበት ከድም ክም ዐለት ንትአከድ። ክል ምነን ከለ ሀውየታ ምስል ሀውየት ገቢል ኤረትርያ ወለሐቴ ዕላቀት ይዐለት እለ። ጀብሀት ሌጠ ምን እነሲ፣ ሸዕብየት ሐቆ በዴት፣ ምን ዴሽ ኢትዮጵያ ለመጽአ ህጁም በና ክምሰል ኢትቀድሩ ሰኒ ወአማን አምረት ዐለት። ላኪን፣ ንየተ እት በደ ሸዕብየት ሰበት ዜደት፣ እንትሓር ትወዴ ክም ህሌት አምረት እት እንተ፣ እለ ገበይ እለ ሌጠ ሐሬት። ሓይሳም መተንስየት ክርን ሰእዮብ። ዐረሮት ንዳል ወመሰምሱ እት ሐንቴ ለትብል አርእስ፣ ምን መውቀዕ አድማስ እግል ተርጀመት ሀገጊት ለነስአናሁ ፍንቱይ መውዱዕ፣ ዮም ሳድስ ክፋሉ ዲብ እለ ታምም ሀላ። ሳብዓይ ክፋሉ ተትመጽእ ሳምን እግል ልትቀደም እግልኩም ቱ። ሓይሳም መተንስያትና ናይ ዮም በርናምጅና እግል ነአትምም አክባር እግል እድገም እግልኩም። ምን መክተብ ዲሙቅራጥየት፣ ሕቁቅ አልእንሳን፣ ዐመል ወእድንያይ ሕቁቅ ደያናት ለትወከለው ልኡክ አሜሪካ፣ ምን ዮም 26 እስክ 28 ሰብተምበር እት ኤረትርያ ዝያረት ክምሰል ወደው፣ ምን ሸበከት ሐብሬ ስፋረት አሜሪከ ምን አስመረ ለትረከበት ሐብሬ አፍሀመት። ለልኡክ እት ናይ ኤረትርያ ዝያረቱ ምስል ሰብ ስልጠት ሕኩመት አስመረ ወዲብ አስመረ ለህለው ዲብሎማሲይን ዐለው ወሜርሐት ደያናት ሀድገ ምንመ ትበህለ፣ ለህድግ እት ሚ ክም ዐለት ለተአመረት አለቡ። እት ኡጋንዳ ገብእ ለሀላ ጅግረ ሴካፋ ምን 20 ወሰነት ወተሐት ለአማሮም ሻርክ ለዐለ ፈሪቅ ወጠን ኤረትርያ፣ ሐምስ ምነ መተልህየት ልጁእ እግል ልጥለቦ ክም አክተፈው፣ ወካለት አክባር ደይሊ ሞኒተር ለትትበህል ሐበረት። እሎም ምነ ሳክናም እቱ ለዐለው ፍንድቅ ለአክተፈው ሐምስ መተልህየት፣ ሄርሞን ፍስሃዬ ዮሐንስ፣ መዋእል ተስፋይ ዮሴፍ፣ ስምኦን አስመላሽ መኮነን፣ ግብጻዊ ህንጻብ ወግርማይ ሃኒባል ቶም። ሓይሳም መተንስየት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ነምጸኩም ቱ። አስኩ ደሐን አስምኖ።